ကျုံ့ name ကတာတိပါကျုံ့နေတာကတော့အညာဒေသပေါ့ဗျာကျုပ်တို့ရွာကိုထနောင်းကုန်းလို့ခေါ်တယ်အင်ဂျီတို့တရာလောက်ရှိတဲ့ပေါ့တကြီးကဥဖိုးထင်းဗျလွတ်စိတ်တူလဲဖိုးကြီးပါဗျကျုပ်တောင်ရွာထဲမှာရံဖြစ်လို၆ပေါက်ထဲဝင်လိုက်ရသေးဗျ၆ပေါက်ဆိုတာထိတ်တုံးကိုပြောတာလေကျုံမိပါတွေကတော့လူချမ်းသာတွေတော့မဟုတ်ဘူးပေါ့ဗျအသင့်တင်ပါပဲစားနိုင်တောက်နိုင်သေးကပေါ့ကျုပ်ကတော့လက်ရလက်ရပါပဲရွာရေးရက်ရေ
တိုင်မင်ကျွန်တော်အိမ်ဘက်ကိုရှောက်ခဲ့ပါအောင်ကွာအဲ့ဒီလိုတကူတကလာပြီးဖိတ်မှန်တဲ့ကပြုတ်သွားတယ်ကောင်လေကျုပ်ကလည်းရေရေးရွာကြီးလုံနေကြဆိုတော့အထာကတီးပြီးသားဗျကျုပ်လုံရင်ဘာမဆိုသက်သက်ခက်ခက်ပြီးသွားတာအဖေနဲ့မိကလည်းကျုပ်ကရွာထဲမှာအရေးပါတယ်လို့ဖြစ်နေတာကိုသဘောကျကြတယ်လေဒါပေမဲ့ခက်တာတစ်ခုရှိတယ်ဗျအဲ့ဒါကကျုပ်ဝါသနာလေဘာလဲဆိုတော့အားကြီးဆက်ဆူချင်တာဗျကျုပ်ကငငယ်ကလေးကဘာမဆိုလှုပ်တည်ချင်တာလေထူးထူးဆန်းဆန်းကိစ္စဆိုရင်ပူတော်ဆိုးသေးဗျဘဲရွာမှာဇွဲချိုးချတည်လို့ဆိုရင်တာတီရှိဆုံးကရောက်ပြီးသားဗျဘသူပိုးထီလို့ဆိုရင်တာတီရှိကပဲတာတီလက်ပေါ်မှာတဲ့ဆုံးသွားတဲ့လူတွေကမနှဲတော့ဘူးလေဒီတော့လေထဏောင်းကုန်းကတာတီဆိုရင်အနီနာကဗန်ပွေးကုန်းဝတ်စုငွေရင်းကုန်းတာယာကုန်းစတဲ့ရွာတွေကမတိတဲ့သူမရှိတဲ့လောက်ပါပဲအဲ့ဒီရွာတွေထဲမှာဗန်ပွေးကုန်းကကိုပေတိကိုတော့တာတီတော်တော်ခင်တာဗျဘာဖြစ်လို့လဲဆိုတော့ကိုပေတိကလည်းတာတီလူပဲနေရာတကာဆက်နဲ့ပါတဲ့လူဒါပေမဲ့သူကပယောဂကိုလှုပ်ဝါသနာပါတယ်လူဟိုရွာဒီရွာတွေသွားဆရာတွေနောက်လျှောက်လိုက်ပြီးတော့ပညာယူဆိုပဲကိုပေတိပယောဂကုတဲ့နောက်ကိုတာတီတစ်ခါတစ်ခါလိုက်သွားဘူးတဲ့ကိုပေတိကစိုးတော့မစိုးဘူးဗျလူပုံကအရက်ပူပြက်ဂင်တူတူအသားမဲမဲမျက်လုံးကပြူပြူနှာခေါင်းကအကြီးကြီးဒီရွာထဲမှာခံညာအောင်ဆိုပြီးနှာခမ်းမိုးကြီးကလည်းထားလိုက်သေးတယ်ဗျသူ့နှာခမ်းမိုးကြီးကလည်းအပြားကြီးဆိုတော့ခံညာတာမခံညာတာတော့မသိဘူးသူ့မျက်နှာကြီးကတော့ကြောက်စရာတော်တော်ကောင်းတာဗျူပယောကချွတ်ပြီးဆိုရင်အရှိနေထွက်အနောက်နေဝင်တောင်တန်ကကွန်မြောက်တူဝင်အတွင်းပုံချင်းခိုချင်းကတ်ချင်းမရှိစေရဆရာဆရာကြီးရဲ့တပည့်ကျော်ငါဆရာပေဒီရဲ့အမိတ်အခုချက်ချင်းချင်းဆိုချင်းနင်းဆိုနင်းဝင်းဆိုဝင်းကတ်ဆိုကတ်ပူဆိုပူအမလီတော့အမလီပြကိုပေဒီကအမိတ်ပြန်တဲ့အဆုံးမှာလက်ထဲကစေးချိန်လုံးနဲ့ကြမ်းပြင်ကိုဗျံကနေရှိုက်လိုက်တော့ပယောကတော့မသိဘူးဘေးကဝိုင်းကြည့်နေတဲ့လူတွေလန့်ပြီးထအော်ကြတာတော့လားပဲလို့ကျုပ်တော့တုံသွားသေးတယ်ကိုပေတီကတော့ခက်တီတီပဲဗျနှာခမ်းမွေးပြပြကြီးကိုလက်နဲ့တစ်ချက်တတ်လိုက်ပြီးပယောကကုတဲ့မိန်းမကိုသူ့မျက်လုံးပြူးပြူးကြီးနဲ့စိုက်ကြည့်နေတာမျက်တောင်တစ်ချက်မခတ်ဘူးယို့သူ့ရှေ့မှာကျုံကျုံကလေးထိုင်ပြီးဖျားစင်ကိုလက်အုပ်ချီထားတဲ့မိန်းကလေးလက်တီကလည်းကွိကောက်လာတော့တာပဲလာခဲ့လာခဲ့ငါဆရာပေတီရှေ့မှောက်ရောက်လာခဲ့ချင်းဆိုချင်းနင်းဆိုနင်းကတ်ဆိုကတ်ဝင်းဆိုဝင်းအခုဝင်လိုက်စမ်းအမလီကိုပေတီကကျမ်းပြင်ကိုစေးချိန်လုံးနဲ့ဗျံကနေအရှိုက်ဘေးကလူတွေကလည်းလန့်အောင်ဒါပေမဲ့ကြုတ်ကြည့်တယ်ဗျသူတို့အားလုံးမျက်လုံးတွေကတော့ပယောကပူနေတဲ့မိန်းမကိုစိုက်ကြည့်နေကြတာအသက်တောင်ရှူမိကြဖို့မပေါ်ဘူးဗျတဖြည်းဖြည်းနဲ့ကြုံကြုံထိုင်နေတဲ့မိန်းမကတုံတုံရီရီဖြစ်လာပြီးအတုံရက်သွားတဲ့အချိန်မှာကြုံကြုံထိုင်ရကနေစက်ခနဲ့တင်းမြန်ထချိတ်တော့တာပဲဗျပြီးတော့ဆရာပေတီကိုလည်းစူးစူးကြီးကြည့်နေတော့တာကိုပေတီကလည်းဘာရမလဲပယောကကိုမြစ်တောင်မခတ်ပဲပြန်ကြည့်တယ်ဗျို။အော်ရှောက်ကြားကိုငါကမိမကတ်နေတယ်ထင်တာ။ကဲပြောစမ်းဟဲ့အောင်မင်းဘသူတော့ကိုပေတီကလက်ထဲကစေးချိန်လုံးကိုမြှောက်ပြီးရှိုက်မလို့လှုပ်မေးတာဟာဗျ။ဒါပေမဲ့ဝင်ပူးနေတဲ့တရေကလည်းနည်းနည်းလေးတော့မတုံဘူးဗျို။မင်းငါ့ကိုရှိုက်ရင်ရှိုက်ဒီကွာ။ဒီမိမအသက်ကိုကုချက်ချင်းနှုတ်ပစ်လိုက်မယ်။ငါ့ကိုဘာများအောင်မိန်နေကြတော့ဟမ်။အေးမင်းကိုငါမရှိုက်ဘူး။မင်းဘသူလဲဆိုတာပြော။ငါကအနောက်ဖက်တော်မှာနေတဲ့ကောင်ဟေးဟဲ့အနောက်ဖက်တော်မှာနေတဲ့ကောင်ကမပူကြီးကိုဘာကြောင့်ဝင်ကတ်နေတာတော့ဟောဒီကောင်မကအားကြီးနှုတ်ချင်တာငါနေတဲ့ကြီးပင်ကြီးအောင်မှာလာပြီးစတဲ့ချရဲချက်ပြုတ်စားတယ်တော်တဲ့ဝါလာခုတ်တိုင်းငါအပင်အောင်မှာစတဲ့ချတာဗစက်ကလွတ်ကျင်တဲ့မိမကွာငါတို့လိုတက်ကြီးဝါကြီးတွေကိုအစားတောက်ဖလီတလုံးတဆုပ်ကျွေးရမှန်မသိလင်းကိုဆဲလို့ဆဲရုပ်ရုပ်မမာတွေကလည်းပြောလိုက်တာလွန်ပါရောဒင်းကိုကြောင်းမန်းကံမန်းတီအောင်ငါလှုပ်ထားတာဒီကောင်မတနည်းသုံးကဖိုက်အောင်လည်းမဟုတ်လားဖိမ့်နေအောင်ခံရတာမဟုတ်လားအေးမှတ်လောက်ပါလာအောင်ငါလှုပ်ထားတာမင်းနာမည်ဘာသူလဲငါနာမည်တော့ငါမသိဘူးတခြားသရဲတွေခေါ်ကြတာကတော့မှုန်းနေရှိတယ်ငါနောက်ဖက်တော်ကိုရောက်တော့နေနုရွာဒီနေရာမှာတော့မရှိသေးဘူးငါအသက်က400ကျော်ပြီဟာအားလုံးတန်တော်ဖြစ်သွားကြတယ်ငါလို့ရင်နေနုတရွာလုံးတန်းစီတည်သွားမယ်ဘာမှန်လဲကဲကဲနောက်ဖက်တော်မှာနေတဲ့ကျုပ်ထက်အသက်ကြီးပုံရတယ်ဘာမှုန်းနေကြီးဗျာ
ကျုပ်ဆရာပေသည့်မြစ်တာရက်ပါတယ်မပူကြီးကိုကျုပ်တို့အားဟာလုံးဝိုင်းဝန်းဆုံးမပါမယ်နောက်ကိုနှုတ်အားမချမ်းတမ်းမှုပြီးတော့ဘာမွေးနေကြီးနေတဲ့ကြီးပင်ကြီးအောင်မှာစတဲ့ချချက်ပြုတ်စားတော့တဲ့အခါတိုင်းဘာမွေးနေကိုဖိတ်မဲ့ကပြုတ်ပြီးကျွေးဖို့မွေးဖို့ပြောပေးပါမယ်ဗျာအခုဘာမွေးနေဘာများအလိုရှိပါသလဲကိုပေသည်ကလေးပြေကလေးနဲ့မြစ်တာရက်ခံနေဗျာမွေးနေကြီးကိုနည်းနည်းလန့်သွားသလားတော့မပြောတတ်ဘူးဗျို့အမြဲတမ်းတဝင်းဝင်းလုံနေတဲ့သူစေးကျင်လုံးကြီးကိုတော့ကျမ်းပြင်မှာချထားလိုက်တဲ့ဗျာငါ့ကိုအမဲသားကျွေးကြဟာကျွေးပါမယ်ဗျာကျွေးပါမယ်ဘလောက်ညာစားကျင်တယ်လဲသုံးပိတ်တာကျွေးသုံးပိတ်တာဟုတ်လားကျွေးမယ်ဗျာကျွေးမယ်မနက်ဖြန်ညက်နေနရိုင်းသွင်းချိန်မှာဗာမွေးနေနေတဲ့မကြီးပင်ကြီးအောက်ကိုလာပုတ်ပေးမယ်ကျုပ်ကိုယ်တိုင်လာပုတ်မယ်ဗျာအခုတော့မပူကြီးကိုလှုပ်ထားတာတွေတခုမှကြံပြန်ပြီးနှုတ်သွားပြီးဟိုမြစ်တာရက်ခံပါတယ်မပူကြီးမိမွေးတိုင်းဖာမွေးတိုင်းဘာမှကန့်ညှိမကြံညှိအောင်နှုတ်ယူသွားပါဗာမွေးနေเอ้ก้าวมิงาลุกถ่าล่ะดิงาอกุเปลี่ยนเต้ยไล่มั้ยนินุกะดิมะติโลว่ารอเตยวาลุงงาอเสตมั้ยฮ่าไม่ลุกป่ะเนจ้วยป่ะมั้ยบี้กะจี้เนะตูรีแล่นมีเตี่ยวตะบอกออจ่ารอดาบ่อเปียดีด้วยใส่ฉะบ่าจุ๊กหาตีละตะมารีเนะปี้ส่งเนะเสียเปตี้บ่าจุ๊กอามะขันมาเดอะริโลกูเปตี้กะยุคตียีเนะเปียวไล่ตอแมปุจีตะโกลงตะแซ่แซ่ตုံลารอดาเปียလက်ကြီးတွေကားပြီးလေထဲကိုမြောက်တက်လာတယ်ပြီးတော့သူ့တကိုယ်လုံးကိုလက်ဖွားနဲ့တတ်ချတယ်ဗျလေးကငါးကတတ်ချပြီးတော့မှဟွာပါဇက်ဖြဲပြီးတန်းလိုက်တယ်မပူကြီးလည်းထိုင်နေရကနေပျောက်ခွေကျသွားတော့တာပဲဟဲ့ပူကြီးပူကြီးကိုပေတီရဲ့ကြဲကြဲကြီးနဲ့អော်လိုက်တဲ့အတန်းကြောင့်မပူကြီးစက်ခနဲဖြစ်ပြီးခေါင်းမော့လာတယ်ကိုပေတီကသူ့ရှိမှာချထားတဲ့ရေစင်ခွက်တဲကရေနဲ့မပူကြီးကိုနှစ်ခါသုံးခါတောက်လိုက်တယ်ပြီးတော့မျက်လုံးထဲကိုမျက်စင်းလိုခတ်ပီးလိုက်သေးတယ်ဗျကဲအားလုံးရှင်းသွားပြီပူကြီးနင့်ပဆက်ကိုနင်ဒီကနေ့ကစပြီးထိမ့်ပြီးတော့နင်ကံကောင်းလို့မသေးတာငါလူဆရာနဲ့တွေ့ပြီလို့ပေါ့တော်ယုံတန်ယုံဆရာနဲ့တွေ့လို့ကတော့နင်အသက်ပါပါသွားတော့ပြီဟေးငဲတဲ့အကောင်ကြီးမဟုတ်ဘူးခမရတို့အားလုံးကြားလိုက်တဲ့အတိုင်းပဲလေဟုတ်ပါတော့ပူကြီးရေနင်လေဆရာကိုပေတိကယ်လိုက်ပြီလို့ပေါ့နင်မလွယ်ဘူးနင်ပဆက်ကလည်းတဲချမ်းတကူကဲကဲမနဖန်မြို့ကိုစောစောထသွားအမေသာသုံးပိတ်သာဝဲခဲ့အကြီးတော်လုံးကြီးကပြောလိုက်တော့မပူကြီးရဲ့ယောက်ျားကိုသားတော်ကစိတ်ချအကြီးကျုံမနဲ့ကိုဝီလီဝီလင်းထသွားပြီးဝယ်ခဲ့မယ်မနဖန်ညက်နေသွားဝယ်ရင်တော့ဆရာကိုပီတီလိုက်ခဲ့ပါဗျာကျုပ်တို့ကြီးမသွားရဲဘူးဗျအေးပါငါလိုက်ခဲ့ပါမယ်တာတော်ရာပြီးတော့မနဖန်ကြရင်ငါပြောပတ်ကြီးကြီးသုံးလေးရက်လောက်ခုတ်ထားကြရေးစိတ်ချစိတ်ချကိုပီတီကျုပ်တို့အားလုံးအစင်သက်လှုပ်ထားလိုက်ပါမယ်ပယောကထုတ်တဲ့ပွဲကတော့အောင်းမြင်မြင်ကိုပြီးသွားတာဗျနေ့တိုင်းဘိုက်အောင်လို့អော်နေရတဲ့မပူကြီးလည်းယူပြစ်တယ်လို့ပျောက်သွားတာဗျရွာသားတွေအားလုံးအံ့ဩကြတာပေါ့ဗျာကိုပီတီရဲ့တရင်ကလည်းကြော်ထွက်လာတာပေါ့လေခိုးရွာကလာခေါ်ဒီရွာကလာခေါ်နဲ့လက်တောင်မလဲဘူးဆိုရဲကျုပ်လည်းနောက်ပိုင်းတော့ကိုပေသေးနဲ့တိတ်မတွေ့ဖြစ်တော့ပါဘူးဗျာကျုပ်ပြင်းပြင်းရှိတာနဲ့မကြီးပင်အောက်ကကုတ်ပြင်မှာတုံလုံးလဲနေခဲ့တယ်ဗျကိုကြီးတက်တယ်ကိုကြီးတက်တယ်ဟေးလေကွာဘယ်သူလုံးဟာလာခဲ့လာခဲ့ငါဒီမှာရှိရဲ့ကျုပ်ကမကြီးပင်အောက်ကအတန်ပြုတ်လိုက်တော့ဝိုင်းထဲကိုကောင်လေးတယောက်ဝင်လာတယ်ဟာမြက်ပြူးရလားလာလေကွာမြက်ပြူးကကျုပ်လှဲနေတဲ့ကုတ်ပြက်အဆက်မှာဝင်ထိုင်လိုက်တယ်ကိုကြီးတက်တယ်ရွာပြင်စရက်ပေါ်မှာလူကြီးတယောက်ရှောင်းနေတယ်ဗျအဲ့ဒီလူကြီးကပြောခိုင်းလိုက်လို့ကျုပ်လာပြောတာဟေးဘယ်သူလုံးကွာကျုပ်လည်းမသိဘူးဗျကျုပ်တို့ထဏောင်းကတော့မဟုတ်ဘူးလူပုံလဲပြောပါအောင်လေမြက်ပြူးရဲ့အတားမဲမဲမျက်လုံးပြပြနှာခမ်းမွေးကြီးနေဗျလူပုံစံကတော့တမျိုးကြီးပဲကိုကြီးတတရဩအရက်ပုပ်ပုလားဟုတ်တယ်အရက်ပုပ်ပုနဲ့လူကြီးကြီးဗျဩငါတိပြီမျက်ပြူအဲ့ဒါကိုပေသေးပဲအေးငါသွားလိုက်အောင်မယ်ဒီလူဘာကိစ္စရှိလို့ပါလဲမျက်ပြူပြန်သွားတော့ကျုပ်လဲပစိုးတစ်ထည်ပခုံးပေါ်တင်ပြီးထွက်လာခဲ့တယ်ကျော်ပြင်းကဇရက်ပေါ်ရောက်တော့မျက်စိကြီးစုံမှိတ်ပြီးတရားထိုင်တယ်လို့ဘာလို့လုံနေတဲ့ကိုပီတီကိုတွေ့လိုက်တယ်ကျုပ်ခြေတန်ကြတော့မျက်စိပြူးပြူးကြီးကိုဖြန့်ကြည့်ပြီးဟာတတေလာကွာငါမင်းနဲ့တွေ့ရင်လို့လာခဲ့တာကွာကိုပီတီကလည်းဗျာရွာထဲဝင်လာလိုက်ရင်ပြီးရောအိမ်နဲ့တည့်ရတာနဲ့ကဲလာအိမ်ဟူသွားမယ်ကိုပီတီကကြပြားကြရလက်ကပြတယ်ဗျာမဟုတ်ဘူးတတေရဲ့ငါတို့ကဆရာသမားတွေကွာရွာတရွာကိုဝင်ကျင်တိုင်းဝင်ထွက်ကျင်တိုင်းထွက်လို့မကောင်းဘူးလေကွာရွာတိုင်းမှာရွာသူဆိုတာရှိတယ်ရွာဆောင်တွေရှိတယ်သူတို့ကိုအကြောင်းပြုပြီးမှဝင်ထွက်လို့ရတာကွာဒါကြောင့်အလုရှုပ်လို့မဝင်တော့တာဒီမှာပဲပြောစရာကိစ္စကိုပြောကြတာပေါ့ကွာဩဒါကြောင့်လားကဲဒါဆိုလေဒီမှာပဲပြောကြတာပေါ့ဗျာကိုပေတိကသူ့လူရဲ့ထဲကတနက်ဖက်စစ်လေးအစ်တက်လေးကိုထုတ်ပေးပြီ
给十里克里跑来帮我，毛皮包。阿里路表演每个克里个特别的表，个别的概念叫每个克里表。但你如果留在九万每克里，就过来十里米尼比这跑那跑跑来的。个别的个是干啥的？阿拉拉给啥的苦西路打的？对你们呢？所以个都要当白，没人工嘛，搞嘛里叫补贴比最多的一个。个别的没过来那边，多么过了？我拉边路来多来嘞，大妹妹，我晓得没米了乌大弟呀，搞嘛嘞送多来，哦，皮嘛皮啊里边，哎，没这个的古龙变的味过，我晓得带龙乌的家边，我来一毛没得到里过，来变过来，阿里嘛嘞，我先按好多来过，哎，把皮路嘞，第六过大弟呀，第二的恁个恁么好啦，好的里边，第二的恁个恁，哎，搞嘛嘞送了，没恁阿那一条过。哎呀，这年我呢，卡外国，比如第二个比较拉伸的夜里，补体的高马里个，但是像你的比如四十倍，那么个没一万呢，这年我呢都没一点过，哎，哎呦，八十多个倍的，哈，哎呀，没有啊，哎嘛，咱中到中间过大的呀，比亚西过比亚西，呀，比亚西好拉个倍的，好得哩过，比亚西破路亚的过，比亚西输了，这个我输了呀。还讲大的呀，是啦不？哇，对是啦不？比亚谁输啦？小家没嘛给啥人表扬好富哇？股票怎么样？熬哪哇？股路径哪攻下哪哇？西伯利亚人没得吃皮皮包哇？没么路径么啦？啊，第六说那路径哪不呀？第四大家人牛得比，白不用，黑不用，长比来嘛不呀？一不哇大的呀，给表扬股票的不露露呀嘛嘞？啊，这里个我得把嘞，我摆嘛嘞。哎，啊，古路没有拉得来，拉上一点嘛，等你我呢加不？啊，你等你我呢加嘞拉嘛？等你我呢看嘛？等你我呢怎么就是说要身体对不住了？就默默乱舞过，啊，古路就没嘿，稍稍个呗，都啊都把掐下呗，没有掐嘞，你问我对对掐掐没的嘛？我没事我拉开了过，哎，掐见他就拉了。啊，他没有个也没掐下舞过，身体嘞。吃钱吃下来，一家人就开得的过。哦，对了啦，哎，没抽单呢，没包住的来说比，我人工都耽误拉开比了，我来包住的来修拉开没？比如路拉的公路修拉开没？没拉也拉大的，啊，古别的来大的吧呀，对了，突突闪闪给上牛顺眼，大的路吧，啊，古拉苏拉牛边，谁打车？人家家人就修拉开没？哎，高米，对吧？他刚么就跟路亚嘛喏，后边一个古段也没熬那个地了。哦，对了啦，但你我呢么交给阿比先生嘛不？哎，好的，大弟呀，给，我就话年比时间是阿些啦，时间来欧美，古贝的表表叔叔呢，来几来比出话嘞，就来就话古变哪个啦不？古贝的变多少呗？年里里哪一条新的比呀？就来么这边，我个古变嘛，阿大变产品，古贝的表哪里个变多呢？米嘞，比亚是输了，这个是啦哦，第四家人表来欧美输呗，比如宝贝，大弟弟要不天天比宝贝。就面试的嘛，阿姑姑年龄又大，就个一年的工资不输我高年呢。就半年白不用你时间，摩托车的水平嘛一路变，不用那么个来拍嘞。大弟白年乡外爷爷的变，就六个妈的个来白一男一女谈路宝变。嘿，大弟，我都去产品表明你着，把人家的保价你了嘿，哪里出面啥？阿妹我等家来着嘛嘞，就来两笔对的写多少宝变。那个细胞那个的化验报道过没几遍，先嘛调查来的，东厂都证明过了，没定了大就修查来的。毛松松臭鼻子了嘛，证明的卡嘛臭鼻，报道过不空嘛，产品就出来了。哪个伢伢这样你了不起的？大妹妹，地两里个就破了，再点钱他帮你家两里伢伢。我人工都当过小铺收银，办微工不过先做阿妹，比如办微工当不干，娘家便宜要人，阿那不过出差来用没？叔叔帮奶奶老多做阿妹听嘞，就来包住的来产品都吃点阿拉包边，一吃的吃多，叫人嘛生多大阿边，比阿些如今的说话干的多，对面叫他有过嘞。办微工当不干，娘家便宜熬小多，这便宜不过谁管的空那么地话边，他熬来的，这等于骗个那他多来的。谁这个奶奶叫来来，比亚是一张追来呢，阿老婆哥出来的。我连我都当死的白包呀，哥别的就叫你老婆去买耶。我连我都当挖窑多，这边哦哦之类呢，多少几个贸易家你啦呀？小弟也是亏有在我家里呀了，就是被你长多的拉郎听了呀嘞，就来客家个甜蜜个里头皮吐啊了啦包呀。
มวยบ้าเกมากันเลยสิ่งที่เรามองล่ะแต่มีเนี่ยหัวทุ่ดีทุ่ลบีตุ๊ดันเสียกูชาหรอรับบ่กูไปดีจังเลยเลยจุดลาลาโก้ตุยองบ่บ่ะมีทุ่บีเสียกูชาอะไรเลยฮะตุยบีกูไปโอ้จีเอากระเสียกเลยจุดเสียโป้ยอดกูไปดีกูชาเลยเดะมาตุยอู้บ่ะคุยดันยุดีเอทุ่ลาบีเนาะจุดเพี้ยนล้านวาเลยด่าบ่ะมาเปียวานเนาะมาหกตีว่าอู้กูไปดีกับจูบีจังนี่มาบ่ะลูพี่ปีนเอาจังนี่วาเลย เสียอันนกพักก็ตะการเจ้าแต่เนี่ยจ้าเลยอะลูกจุกชัดชั้นเล่จีเลยมีรับบ่โอ้กูไปดีก็ช่องนี่ละกูเสียปวดตลาดเลยกูไปดีกูจุกอะกูไปดีไม่เอาเดี๋ยวมาลุยอะง่ายอย่างนี้ละจ้าวาบีกว่าแต่เนี่ยวันนี้แต่มีกูเปลี่ยวท่าเลยติยังกูตีจะเอาตัวจีรับบ่ดูติดตัวมาไม่เข้าบ่เปลี่ยวท่าเลยดูดีก็ขับพ่อพ่อไปพกเกล้ากว่ากูไปดีก็เสียบอลกูมีนี่ไปพานี่เลยอะไรดูมาเว้ยขั้นแรงๆกูอยู่ดันยี่ทัวร์ลาบยันเองเปล่า ดีดีก็คุยดันยี่ก็เปียกมาตัวเว้ยจุดดูเป็กกูลานี่เดือดเว้ยจุดคุยดันกูน่าสนนี่รู้มาเว้ยเก๋ตาดีงารู้เลือกสาเลยจ้ากูไปดีก็เปียกเปียกสุดๆท่าเลยเดจงเนี่ยกูไปดีมีบุญน้ำมาท่าเกลี่ยจงเนี่ยกูไปดีมีบุญน้ำหูเสียวดอกดีมีบุญแม่กว่าแต่ตอนนี้วันนี้แต่มีเงี้ยมีบุญเลยกูไปดีก็มีบุญหูท่านชาเลยเดตัวอยู่ละเรื่องมีเงี้ยเลยกูมันยังมาบีมีทุนเลยเดมีเงี้ยเลยก็แต่มอรีมาตรงเนี่ยลีกาบาร์เรื่องมีเงี้ยเลย
Adi Marin, Kupi Diga, Nibunye going up, Bobby Shelley. A sinny twin, no new wind, down the Nako, no two wind, twin, Josia be the eat, make Pianandi, Pianne, Yoshi's the D. Josia be the ha, Connea Tadamidu, Jugu, Lulado, Apshe, did you know the me, Kunyu, Jayu Luare? Digo Malia, Winning, who hand agent, Tainting Chin, Labiajin, Shimashi, the yap, the new one, the me, then the Yoya, Jagani, a Kuchachin, Jenotango, a shout like him, Josia be the a mate. Gobediga, let him a kind hearted to your sitting on it, Nivo Mumojigo, Tanganemi on Shile de area. Okay, Daddy, do Jasu hit. Me and Leon Glenn, children near Tinyang who sabi to Jarabovia. Totally to me, Daddy, Piri, the dog who tinny we got. Children near Tripian are a chain on my way, the dog on you bola rabia. Judy, so Judy at the Juyarasuro, Konga, Jane, you bobia. Daddy, Kongu, Pime, hey, men also. Judo near Portare, Tita Kongu, Kaya Quabi, Gobi Diga, think you are at Tangalone, Kamu, Puenabia. Eh, Yavi, what, Pumi? Jobio Susune, Gobi Diga, Kamu, you, Mabi, do Tare, Mijibomo, then I did. Mijan Oma, Jum, Mila Yaraga, the Gulu, Mepiani, Komalia, Lomia, Mae Win, Tanavarevia. Come here, I swear only Shama Tiara. กูไปดีกว่ารอตุลวยจิกูชูบีอแท้ก็จောက်เปลี่ยนเกลือกูทุบเลยพี่รอตะนักคาระโรยีแท้ๆเลยเปลี่ยนตะลงอะล้องแช่ရှင်เป็ดบ่กูจောက်เปลี่ยนเต็นเลยจောက်เปลี่ยนบ่มาตะนักคาระโรงเลเต็นท่าเลยยีปลิงก็เลยไปมาท่องลูกอูยะตะนิงกูนี่ตะมี้เอเอเวนเสียคอนี่เดอกูฉะฉินยောက်ล่ะบะดูมาไม่หั่นต้าเสียงาเสียไม่จုတ်เลยญะลงกูปิ้วเนี่ยวจี้ล่ะบ่ยาบ่ามาတော့ไม่ทูจ้าอูยะอะล้องก็เลยญีนี่ล่ะเว้ยบ่ยา တနင်္ဂနွေသမီးငါဆရာပေးသည့်အမိတ်အခုချက်ချင်းလာခဲ့ဒီကိုတဲကိုပြန်ဝင်လိုက်အခုပြန်ဝင်လိုက်အနောက်ဖက်ကလေးအေးကလေးတစ်ချက်ဝှက်တိုက်သွားတယ်တကူလုံးစိတ်နဲ့ဖြစ်သွားတာကိုကျုပ်သတိထားမိလိုက်တယ်ဆွဲဆွဲငယ်ငယ်ဦးလိုက်တဲ့ခွေးဥဒဏ်ကြီးတန်တန်ထွက်ပေါ်လာပြန်တယ်ဇရက်ခေါမိုးပေါ်ကငှက်တကောင်ထပြန်သွားတဲ့အတန်ကိုကြားလိုက်ရတယ် ခွေးဦးတန်းကမရက်တော့ဘူးဗျစက်တိုက်ကိုထွက်နေတော့တယ်အနာကတပ်ပင်နေပေါ်မှာအိတ်တန်းတက်နေတဲ့ဖြိုင်းနေတော့ထပြန်ကုန်တယ်တခုခုပဲဆိုတော့ကတော့ကျုပ်တွေးမိတယ်မီးရောင်ဖြော့ဖြော့ကလေးအောက်မှာတကူလုံးမဲပြနေတဲ့လူသေးလောင်းကြီးဗျပြီးတော့မြေချင်းပေးမှာထိုင်ပြီးတွတ်တွတ်နဲ့အမိတ်ပေးနေတဲ့ဆရာကိုပီးသည်တင်းကြီးတစ်ပြင်လုံးဟိမ့်ထွက်နေတဲ့ခွေးဦးတန်းကြီးတပြန်ပြန်ထပြန်နေတဲ့င
动多少了呗？表，把皮露了底了。老尼个，你心里撇个那半拉拉表，后也拉了，就对对天下急了。好吧，表，你老尼的表你拉呗表。哎，好比这两个人都没笑比，好比俺谁呀？阿妹，他来，他上来，谁呀？我姑娘阿妹，姑娘阿妹，他。好呀，他为表，他为阿龙啊，你龙表姐呢？他太难为表，阿么哩？这给我太难表。好比这两个人都没，等那卡中我干来，好比干来，一车一车，俺谁呀？妹，对对，好比对，
ha, tui deh piu, tui deh, dah suri piya siya lama bu, cuman dah tu lupa tua deh piya. Tui, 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 jadi orang ni demi asai pi tui kuat, si teh orang ni, si teh teh, kau pi dia, mungkin dia tu tu pi pi, orang aku kain ni leh, orang aku, tanah karo tui deh piya, tu kain dah lupa siro, teh mana teh, jauh tui deh siapa cie, tanah kari tua ni deh piya. ये चाहो चले कुबेरी का मैदान है कहीं है या अलावा कुबेरी को मेलोंग ब्यूजी ने मौजी है अमले जो फिर टोंडवारा है या कुबेरी का मैं पेनी भी में अलावा ये चाहे मैं हूँ या जो से चाहे मैं अलावा ने ने पंपियांग दादू लोग है या कुबेरी को मचे ने दादू चीनी है कुबेरी का तू ये सेजी लोने श्वेला भी ठकाई है भैया के अगु ये चले सं डिलो रो हो दा भैया अलावा शिबलिंग को शु ये चले भैया कुबेरी का पलिंग कलले श्वेता लोनो को अपोमा अपाकली पाउटा रा भैया जीगा निडो भेज जा तू ये भी तन्ना कारों डोरो ठोड़े भी भैया हो भी तू ये चले लाऊं ये चले लाऊं कुबेरी का शीते कहने ठावे में लोंगा मचे हुए या तन्ने कहा तू इला मचे हु तू इन्हें कुबेरी का चेलोंग को अपोम्या भी अम्मे बेबी में डीड कारों मचा रहो यो कुबेरी का ले अम्मे ने पे नहीं रहा भैया ठावे में लोंगा तेबी मना कर दो ने लोंग ब्यूजी ने कुबेरी को मामा चीनी रहे भैया कुबेरी तेरी लेटा हु Alangkah tanah kado lah ulah macam puja, jiran tempat itu. Alangkah kau ni mahu sih ni lah, pelak kani tak tanya ni lah. Cerau dia senjara time tu, tu bawa mah cobian jambi tu ni deh. Kau beri dia semua sih lah. Ikan malu ngah tak dalam, nak kah tak tahu me. Kaya kaya ramai lah. Ari lu jauh bi kau sih kau ni deh. Biro alangkah mah tolong leh ni deh, sih beli aku lebih kau ni deh. Ari mah deh, mami oleh nak pilih lah biar. अलाउ ये लंदन पका लीरे को म्यूट डाला भी कोबेरी ये कांगा सपेंगो सकने स्वच्छा रहे कोबेरी शेनों भी कामो ब्यूट जा दो रहे अलाउ आ लंदन पका कोबेरी ये सपेंगो स्वच्छा भी लंदन पका चौपिंगो कांडी टूरो रावे या ngahe, tenen guni demi mahabu, ngamethe wahe, nilu siagamya ngerti nyanyi ku labi soya relu eh. มาเพื่อว่าสัวละเต็งยังสั่งมาเพื่อว่าสัวละเท่เนี่ยเจ้าเดียวเท่ด้วยเนี่ยเปลี่ยวเลยสกาบยาคูบีดีเอ็กของอ่ะด้วยดีกันยิ่งมาเก่าหน่อยทุ่นนี่รับบ่บยาแต่ดิเปลี่ยวเปลี่ยวบอลลูนบุตรอัตตานี่เนี่ยจงโอเลยเด็กคูบีดีเอ็กสกาเลจ้าโยเจ้าเล็บปาเปลี่ยวกองมาเลยปอกดูกลีปีสวยปีตะชูเล็บตุ๊กตัวรับบ่บยาแม่เพื่อว่าเลยฮีเอาสัญญาเนี่ยก็ลาเลยจ้าเด็กเฮ้ฮะเฮ้ฮะ अरे अतंग ने चुनाव को पीला इलाज रोवे है भया चुले मनारे पीला इधा काजामा ठोठ वाले डमीले बेना जागे मैंनो मतीरो वाव भया लहमाले तुंगा लो छोले लाई दी रे भया पुंगने ले लाई कुंठा भी पीले ने एमु बलु शौना में मतीरा वाव भया Nau dini jauh do, mungkin untuk tema alam popi sesi ini, payoga siapa kubi di, mungkin ni lema makhu ni tini le sura teringa, tomi pian lu pian ni rabo bia. Jodoh tanah guma le, di terima pian ni cara biu. Kubi di kau tu kulung cimu abi, on nau dui rong tuan ni le sura. Kubi di belu pipi tiri sura guro, betul ma tijam tijau bo. Alang aro, nyuk thare tai malu macam sepe le bia. Jodoh terima musung caya bi me, bama mati dulu ni ara poli. Aku suruh kubedi tiada jaga bawa. Hari ni aga cuba ke resura. Aku cinti, betul mana mati jauh ya. Eh, kami hati aga luai yang boleh.